ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆଁ ଥିବେ। ତ ଫ୍ରେଣ୍ଡସ୍, ଇଟା ନା ଥିଲା ବୁଧବାର ଦିନର ଭିଡିଓ, ଯେନ୍ଟା ଥିଲା କାର୍ତ୍ତିକ ପୁନି। ତ ଇଟା ଆମେ ନା ଦୁହି ଦେରେନ୍ ଜେଠେନ୍ ବାହାରି କରି ଆମର୍ ସରେପାଲି ଗାଁର ବନ୍ଧକେ ଇଟା ଦିଆ ଉହ୍ଲେଇ ଯିବାର୍ ଲାଗି ବାହାରଲୁ। ତ ଆମେ ପ୍ରାୟ ନା 4 ବଜେନୁ ରାତିରେ ଉଠିଥିଲୁ। ଉଠିକରି ଗଧା ପଧା କରିଦେଲୁ, କେଁ ହେଲେ ବେଲେ ବନ୍ଧେ ତ ବହୁତ ଭିଡ଼ ଥିସନ୍, ହେଥିଲାଗି ଭାବଲୁ କି ଘରୁ ଗାଧି ପାଧି ଦଉଁ ଆଉ ଯିମା ବୋଲିକରି। ତ ଆମେ ଘରେ ଗାଧି ପାଧି ଦେଲୁ, ସବୁ ପୂଜା ସାମାନ ଧରଲୁ ଆଉ 4 ବଜେନୁ ପ୍ରାୟ ଉଠିଥିଲୁ। ଗଧା ପଧା କରୁନ୍ କରୁନ୍ ଜଲ୍ଦି ଯିମୁ ବଏଲେ, ହେଲେ କେନ୍ତା ହେଲା ଯେ ଯେନ୍ତା ହେଲେ ବି ଟିକେ ଲେଟ୍ ହେଇଯାଏସି ନ। ତ ହେଥିଲାଗି ଆମେ 5 ବଜେ ଆଡ଼େ ଘରୁ ବାହାରି ଯାଇଥିଲୁ ନ। ବାକି ମନ୍ଦିରଟା କିନି ଆମର୍ ଘରୁ ପ୍ରାୟ 2 କିଲୋମିଟର ହେଇଯିବା। ତ ହେଥିଲାଗି ପହଞ୍ଚିଲା ବେଲେ ସକାଲ ହେଇଯାଇଥିଲା ନ, 6 ବାଜି ଯାଇଥିଲା ନ ଆମକୁ। ତ ଆମେ ବନ୍ଧର ପାଖେ ମନ୍ଦିର ବି ଗୁଟେ ଅଛେ, ଶିବ ମନ୍ଦିର। ତ ହେ ଘାଟ ନୁ କିନି ବହୁତଟି ଭିଡ଼ ଥିଲେ। ତ ଇଟା ଆମେ ସାଇଡ୍ ଘାଟକେ ପଲେଇ ଆସିଛୁ। ଇନ ଦେଖୁନ୍, ଭିଡ଼ ବିଲକୁଲ ବି ନାଇଁ ଥାଇ ଜହ ଭିଡ଼। ତ ଭିଡ଼ ଭୁଡ଼ା ଥିଲା ନା, ଜଲ୍ଦି ଭଲସେ ପୂଜା ପାଠ ଟିକେ କରି ନାଇଁ ହୁଏ, ହେଥିଲାଗି ଭାବଲୁ କି ଟିକେ ଖାଲି ଥିଲା କିନି ଭଲସେ ପୂଜା ପୂଜି କରି ହେବା ବୋଲି। ତ ଇଟା ସାଇଡ୍ର ଇନ ପୂଜା ପାଠ କରି ସାରଲୁ। ତାପରେ ଆମେ ଶିବ ମନ୍ଦିର ପୂଜା କରମୁ କହୁଥିଲୁ, ବାକି ବହୁତ ଭିଡ଼ ଥିଲେ, ତ ଭାବଲୁ କି ଦୁର୍ଗା ମାର୍ ମନ୍ଦିରକେ ଯାଉଁ। ଦୁର୍ଗା ମାର୍ ମନ୍ଦିରର ହେନ ବି ନା ଶିବ ବାବାଙ୍କର ମନ୍ଦିର ଅଛେ, ତ ଭାବଲୁ କି ଦୁର୍ଗା ମାର୍ ମନ୍ଦିରକେ ଯାଉଁ, ହେନ ପୂଜା ପୂଜି କର୍ମା କହିଲୁ। ଇନକେ ଆସ୍ଲୁ ଯେ ହେତ୍କି ଭିଡ଼ ନାଇଁ ଥାଇ, ଭିଡ଼ ଭାଡ଼ ନାଇଁ ଥିଲେ କିନି ଭଲସେ ପୂଜା କଲେ ମନଟା ଟିକେ ଭଲ୍ ଲାଗ୍ସି। ତ ଦୁର୍ଗା ମାକେ ବି ପୂଜା କରିଦେଲୁ। ଆଉ ତାପରେ ଶିବ ମନ୍ଦିର ସାଇଡ୍କେ ଅଛନ୍, ଆପଣମାନେ ଦେଖୁଥିବେ, ଦେଖୁନ୍ କେତେ ବଢ଼ିଆ ଶିବଲିଙ୍ଗ ଅଛନ୍, ମନ୍ଦିର ବି ଅଛେ। ତ ବହୁତ ଭଲ୍ ଲାଗଲା, ପୂଜା ପାଠ କଲୁ। ଆଉ ତାପରେ ଆମେ ଘର୍ ପଲେଇ ଆସ୍ଲୁ। ତ ଫ୍ରେଣ୍ଡମାନେ, ମୋର୍ ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ଟିକେ କରିନେବେ, ଫେସବୁକ୍ରେ ଥିଲେ ଫଲୋ କରବେ, ୟୁଟ୍ୟୁବ୍ରେ ଥିଲେ ସବସ୍କ୍ରାଇବ୍ କରବେ। Thank you.